ຢ່າງດຽວລະ ເອົ້າ 10 ບາດ 12 ບາດ ຄ້າງໄວ້ 2 ບາດ ຄ້າງໄວ້ 2 ບາດ. ເອີ. ດຽວ ຊື້ຂອງມາໃໝ່ ບໍ່ທັນໄດ້ຈັດຮ້ານຈັດຫຍັງຢູ່ນີ້. ລົງມື້ນີ້ວັນຈ່າຍບໍ່ນີ້ ຫຼັງປີໃໝ່ມາ ຈັບຈ່າຍໃຊ້ສອຍ. ມື້ນີ້ຄືເປັນສີງຽບໆແທ້ເນາະ ລູກຄ້າໄປໃສເບິດວະ? ໂອ້ຍ ມື້ນີ້ໄປຈ່າຍ ຈ່າຍກະຈ່າຍຄັກໂພດ ຈົນເບິດອອດສອດ. ແຕ່ວ່າກະໄດ້ຂອງມາຄົບລະ ສະບາຍໃຈລະ ຫຼັງຈາກທີ່ຂອງຂາດມາດົນ. ໂອ້ຍ ໂອ້ ແມ່ຄ້າຢູ່ບໍ່ນໍ? ຢູ່ ຢູ່ຄ່ະ ຢູ່ ຢູ່. ເອົາຫຍັງນໍ? ກິນນີ້ແກ້ເມື່ອຍກັນນາ ສະປອນເຊີ ຂວດຈັກບາດນໍ? ໄປຖາມເບິ່ງກັນນາ. ເອົ້າ ແມ່ຄ້າ ເອົ້າ ຈັກບາດນີ້? 12 ບາດຄ່ະ. ເອົາຫຍັງອີກບໍ່? ບໍ່ ຢ່າງດຽວລະ ເອົ້າ 10 ບາດ 12 ບາດ ຄ້າງໄວ້ 2 ບາດ ຄ້າງໄວ້ 2 ບາດ. ເອີ. ດຽວ ຢ່າຊິຟ້າວໄປ ດຽວ. ເອົ້າ ຊິມາຄ້າງໄວ້ອີ່ຫຍັງ 2 ບາດ 3 ບາດ 4 ບາດ 5 ບາດ ຄ້າງກະຄ້າງໄວ້ຫຼາຍໆ ຈັກ 20 30 40 ຫຼືວ່າຈັກ 100 ຈັ່ງໃດຈັ່ງຊັ້ນແໝ່. ເຈົ້າຊິມາຄ້າງໄວ້ເຮັດຫຍັງ 2 ບາດ ຍາມໃດເຈົ້າຊິຫຼົບມາຈ່າຍ? ເອີ ນ້ຳຖ້ວມຫຼັງເປັດພຸ້ນລະ. ໂອ້ຍ ບັດມາແຕ່ເຮືອນນັ້ນກະຫຍິບມາຫຼາຍໆ ໃນເງິນນັ້ນ ຢ່າຊິຫຼົບຈອກຫຼອກແຈກແຫຼກມາ ບັດມາຮອດກະມາຄ້າງແດ່ບາດໜຶ່ງ 2 ບາດ 3 ບາດ. ກະຂ້ອຍຊື້ 12 ບາດ ຂ້ອຍມີເງິນຢູ່ 10 ບາດ ຂ້ອຍກໍຕ້ອງຄ້າງລະ 2 ບາດ. ຊິໃຫ້ຂ້ອຍຄ້າງເທົ່າໃດຊັ້ນ? ຍາມໃດຊິມາຈ່າຍ? ກະບໍ່ຮູ້ລະ ຍາມມີພຸ້ນລະ. ຍາມມີ? ເອີ. ຂ້ອຍນັ້ນບອກວ່າໃຫ້ຫຍິບມາຫຼາຍໆ ເງິນຢູ່ເຮືອນນະ ຫຍິບມາໃຫ້ມັນເຕັມກຳມື ກຳໃຫຍ່ໆໂລດ. ບັດມາຮອດນີ້ລະມັນຢາກຫຼາຍອັນຫຼາຍແນວ ມາຮອດລະມັນມາຄ້າງໄວ້ 2 ບາດ 3 ບາດນີ້ ຂ້ອຍນັ້ນບໍ່ເຄີຍໄດ້ຈັກເທື່ອ. ຄັນຜູ້ໃດເອົາມາຄືນ ເອີ ກະດີນຳແດ່. ຄັນຜູ້ໃດຍັງຄິດເຫັນວ່າມັນເປັນກຳໄລຂອງຂ້ອຍນັ້ນ 2 ບາດ 3 ບາດນະ ມັນກຳໄລຂອງຂ້ອຍ ຮູ້ຢູ່ບໍ່? ຄັນຊັ້ນກໍເອົາໄປຄືນຊະ. ເອີ ຄັນຊັ້ນນັ້ນ ຄັນງີ້ເຫງົາຈັ່ງຊີ້ ມັນບໍ່ຕ້ອງກິນ ແລ້ວກໍບໍ່ຕ້ອງມາເອົາ ບໍ່ຕ້ອງມາຊື້. ໂອ້ ບໍ່ຊື້ຈັກເທື່ອດອກ. ເອີຍ ມາແຕ່ເຮືອນນະກໍຢ້ານເງິນເບິດ ເອົາມາພໍໜ້ອຍໆນີ້ ຢ້ານແຕ່ເງິນເບິດ. ມາຮອດລະຄ້າງແດ່ບາດໜຶ່ງ 2 ບາດ 3 ບາດ ຈັກຍາມໃດຊິເອົາມາໃຫ້ເຮົາ. ອຸ້ຍ ພໍ້ຕັ້ງແຕ່ລູກຄ້າຈັ່ງຊີ້ລະ. ເອີ ຄັນຜູ້ໃດເພິ່ນໃຈດີ ເພິ່ນກໍບໍ່ລືມດອກ ບາດ 2 ບາດ ເພິ່ນກໍເອົານຳມາຄືນຢູ່. ມັນກໍບໍ່ແມ່ນຫຍັງດອກ ມັນກຳໄລຂອງຂ້ອຍນີ້ ກຳໄລ ຮູ້ຢູ່ບໍ່ 2 ບາດນີ້ ກຳໄລນີ້. ຂ້ອຍຂາຍເບິດລັງໜຶ່ງນັ້ນ ຂ້ອຍຈັ່ງຊິໄດ້ 24 ບາດ ຂາຍເບິດລັງໜຶ່ງນັ້ນ ຄ່າໄຟຄ່າອີ່ຫຍັງຂ້ອຍນັ້ນ ຈັກອີ່ຫຍັງຕໍ່ອີ່ຫຍັງ. ອຸ້ຍ ເຈົ້າກໍເຫຼືອໂຕ.